የልጄ ደም በእጄ ላይ ነው። ጸጸት ልክ እንደ እሳት በየቀኑ ውስጤን ያቃጥለዋል። ይሄ እሳት የሚጠፋው እና በእጄ ያለ ደም ንጻት የሚያገኘው በልጄ ገዳይ ደም ብቻ ነው። ካንተ ውጪ የሚሰማኝ አንድም ሲዳማ የለምና Maganu affitto? Keereho xumaho hiittooti? Afidde wixa wixayi noommo. Kaliiqira galatu ikkoosi. Albisa godolla agurte garunni xurura gaadite suwise wixe Garunni wixo. Mama odisanina bale kubbitaaniti garunni wixoommo yaatto. Anni hiittenne bale saoommo? Koye hakko mereeri bale aana mamoote wixa wixitto? Anni hiittenne bale saoommo? Kaphaanco xaanni qaphorose gedensaanni makkatoraati. Ana insanokki sa'no niitayi nooti. Sakkitooti. Ama'yati borro kiiro giiramatto woyte sanokki sananni seno. Ati koyicho dihasiisatto albi'yanni ho'le. Do'neemmoti xissano sananni sano direemmo. Maamooti kawaati anera tumo qola hanafootto. Amaanyoote baootto. Dawoe ቡሹ አነ'ያ ዳራሮ። ዳይዌ። እንዳፈሩ ቀጥ ለጥ ብዬ ልቀበልሽ። አንቺም እንግዳዬ ነሽ። ሲዳማን እንደ ቤትሽ እዩ። ሲዳማ ተራርቆ ተለያይቶ ተነፋፍቆ የቆየን ዘመድ፣ ወዳጅ፣ ጓደኛ፣ እንግዳ ሲያገኝ በእንግዳው መምጣትና መገኘት እጅግ የተደሰተ መሆኑን ሲገልጽ አኔራ ዳዬ ቡሽ ሶቆ ዳዬ ይላል። ትሁት, here you are. ዶክተር፣ ሰዓቱ ሳይታወቅ እየሮጠ ነው። መንገደኞች ነን። ከዶክተር ካሳሁን ጋር መቆየትሽ ስለማይቀር በጊዜ ብንነሳ አይሻልም? አንድ መልእክት ብቻ። እሺ። So, you're determined to bring us proof from the land of the people who prove truth by living even before Jesus Christ? ዶክተር፣ ሌላ የምጭንልሽ የቀረ ዕቃ አለ? የለም። ይሄ ዶክተር አልበዛም? ተሳሳትኩ እንዴ? ዶክተር አይደለሽ? አይደለሁም። በአንትሮፖሎጂ ማስተርሷን ለመያዝ በመንገድ ላይ እንዳለች እጩ አስበኝ። የአፊኒን ጥናት ስጨርስ ሙሉ anthropologist ሆናለሁ። ደግሞ ምንድን ነው anthropologist? የሰው ልጆችን ማህበራዊና ባህል አኗኗራዊ ዘይቤ የሚያጠና የህብረተሰብ ሳይንስ አድርገህ ቀለል አድርገህ ተረዳው። Well then, good luck to you. ዳዬ ቡሹ። ቡሹ አፈር ነው። ዳዬ ቡሹ እንኳን ደህና መጣሽ። በመምጣትሽ ልክ እንደ አፈር ሆነን መሬት ሆነን ነው የምንቀበልሽ ነው ሀሳቡ። Camp number 1 ዳዬ ከተማ ላይ ካደረግሽ በንሳ፣ ጭሬ፣ እዚህ አካባቢ ደግሞ አሮሬሳ፣ ቦና፣ ቡርሳ እንዲሁም አርቤጎና። በተጨማሪም አጎራባች አካባቢዎችን address ማድረግ ትችያለሽ። ይሄ አካባቢ በቱሪዝም እና በቡና ምርት very rich ነው። የሲዳማ ሕዝብ የጀርባ አጥንት የሆነው የእንሰት ምርት ዝናባማ በሆኑ አካባቢዎች ሁላ ቦና ዙሪያ እንዲሁም ዳራ አካባቢ በስፋት ይመረታል። አለታ ወንዶ ጩኮ አካባቢ ለእይታም center የሆነ ቦታ እና ምቹ የሆነ ቦታ ነው። ማልጋ፣ ወተራሬሳ፣ ጎርቼ፣ ሸበዲኖ፣ ለኩ፣ ቦሪቻ፣ ሎካ አባያ፣ ዳሌ፣ finally ወንሾ። By the way ወንሾ በብሔሩ በጣም የሚፈራና ትልቁ የሰንጎ ስርዓት የሚካሄድበት ትልቁ ቦታ ነው። ከመጣሽበት ዓላማ አንጻር ጥሩ ቦታ ነው ብዬ አስባለሁ። Sure፣ እኔም እሱ ላይ ትኩረት ለማድረግ አስቤያለሁ። ዶክተር፣ በጣም ቆንጆ illustration ነው። Thank you. It's my pleasure. I am sorry፣ በጣም ጥናትሽ ይቅደም ብዬ ወንዶ ገነት የሄድሽበትን የልጁን አባት ጉዳይ ረሳው። እንዴት ነው፣ አገኘሽው? አይ ሆረንታይ ሀላላ ከልጁ ሞት በኋላ ጭራሽ አልተገኘም። Sidaamu amuwi halaale Maganu fushshikki diagura ayeti keere afi'reehu hattenne mitte buxichote galte Magani cubbi fooliishsho eenasi kawiicho hee'raraati isomma qorichishe raateessaasino. ሚስትና ልጁን በመበደሉ ምክንያት የእናቶች እውነት አምላክ ቁጣ ከዚህ መንደር ያጠፋው እያለችሽ ነው። እስካሁን ሀላላን አየው የሚል ባለመኖሩ ምክንያት የአካባቢው ሰዎች ቤተሰቦቹም ጭምር እንደዛ ነው የሚያምኑት። አንቺም በቃ ለቤተሰቡ የሚገባውን አድርገሻል። ከእንግዲህ በኋላ የእሱ ጉዳይ ጉዳይሽ ሊሆን አይገባም። Dikkaa maa diigoxaate. Buuro da hiitto hiittooti? አይበቃም? ራስህን በዚህ ልጅ ሀዘን ደብቀ አመቱ በመጣ ቁጥር እንደ ትኩስ ሀዘን እያገረሸብህ እስከ መቼ? Oosote magaali halaali no. ሀኩ ሳይኖ ጮይትቤ ሴሳ ወላጆቿ በሞት ተነጥቃ እኔ አባት እሆናታለሁ ብለህ የምታሳድጋት። በአልብሳዬ ምትክ ልጅ አገኘሁ ብለህ አይደል እንዴ? ትክክል እኮ ነበርክ። ልጅ ሆና ህይወቴን እየኖርክ ደግሞ ስንት ዓመት የለፋሁበት የአፍኒ ጥናት ተሳክቶ ነገ እውን ይሆናል። ዘንድሮ እንኳን ሀሳብ የምትቀይርበት ምክንያት ይሁንና ዲጎያ አኔራ ነው ከይት አኔ ሀጊሪራ ይተ እባክህ ከዚህ ነገር ውጣ። የልጄን ደም ሳልመልስ ውስጤ እረፍት አያገኝም። ያቺ ቀን እስክትመጣ ጥናት ይጠብቃለሁ። ሴት ሮጣቴ ሆሮን ተሊዳጋ ዳጋ ዳጋ ትመጣለች። የልጄ እውነት ያመጣታል። የልጄ ሀላሌ አንድ ቀን ያመጣታል። ያንተ ልጅ እውነት የበቀል እውነት ነው። እስከ ዛሬ ስትነግረኝ የነበረ እውነት ይሄ ነው። ተበቀል፣ ደምን በደም መልስ ነው የሚለው አይደለም። በእሷ አታሳብ። አንተ የራሴ ህሊና ነው ያሰረ። ይልቅ እሷን ተውና ይህን ሽሽትን አቁመ ከራሲ ጋር ታረቅ። ውሮ ተወኝ፣ አትነካካኝ፣ አትነካካኝ። እስካሁን ድረስ ልብህ ቂም የቋጠረው አንተ የራስህ ጥፋተኛ ስለሆንክ ነው እንጂ የንጹህ ሰው ሀላለ በበቀል አይገለጥም። እስከ ዛሬ ስትነግረኝ የነበረው ሀላለ አጉሬ ውሸት ነበረ ማለት ነው። አሲቶ ገዴ ኢኪ Maati mama ikkeo obomboleette ka'a aguronna taha lanqa aguro dikko milli assara dandaao isi maati? Isi qarriseesaati. Ise maa ikkiteehura maanxose maaxantona yinaya goofimarchise mine amada dikkiteya annise gara mine assirase digattanno. Kunni daafira xa rosose rosa hasiissanno. Yoyorinno hamashi dogo fulanno. Wa'ane maseesassa taalo raddawaana yeemmanka. Masha! Hey! Anna'ya! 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 ምንም ነገር ትደብቀኛለህ ብዬ አስቤ አላቅም ነበር። ምን ቢደብቅሽ ነው እንዲህ ነፍስሽ እስክትወጣ ድረስ አሩጦ ያመጣሽ? እኔ ያንተ ልጅ ነብር ታግሎ የገደለ ጀግና ልጅ መሆኔን ሁሉን ያፋሲሳ። እሱማ የድሮ ታሪኬ ነው። ያኔ ወጣት እያሉ ሀቶን ይኪሩ እኔማ ይሄ ነገር የአያቴ ቢሆን ነው እስከ ዛሬ ማንም ሳይለብሰው ግድግዳ ላይ ተሰቅሎ የከረመው እያሉ አቶቲ እንደውም ትቀጣለህ። ምን ልትቀጪ ነው? እስቲ ቅጣቴን ልስማ። ይሄንን ለብሰ በቄጣ ላይ ይቅርታ ትጠይቀኛል። አኔ ሴሳ አኔ ቃቆ የኔ ሴሳ የልጄ ሞት ሊያጠፋ የነበረ ማንነቴን ለማዳን ፈጣሪ የሰጠኝ ስጦታ ነች። የሕዝባችን ፀሐይ የመሆን ህልም አላት። የእኔ ፍላጎት የእሷ ህልም የተሳክቶ ማየት ነው። Keere sini? Selaame sini ወይ? Baatto dadhite be'e ወጊታ ነገ ፈረንጆቹ ይመጣል። ተሳካለ እንዴ? ፈረንጆቹ ከመጡማ ድብልቅልቅ ያለ ፕሮግራም ይኖራል። አይላው ይሄ ቀሩ ቂጤሳንቾ ቡሮ ወየሳ ፊቾ ሲዳሙ ባካልቾ። ቡሮ ሾላታሙ ታሎ ጣኖ ቢሮ ቃቆ ያዲራራ ኦፎሌ ኦፎሌ። አይ ጣቴ ikkiyohena konne ane rabbi aguri ikkiyohena aguri konne. Mittege aga mittege agaarim. Aguri. Kai hodhe. ታይ ደግሞ ከመቼ ወዲህ ነው መጠጣት የጀመርከው? ከእጁ ጥፍር ከጥርሱ መንጋጋ ነው ዛሬ ልጄን ፍልቅቅ ያወጣው። እሺ ሶዳ ሳምበም ሁላቶ ነከታ ምን ይራይ Atara ika haratto yie atara seesa amaya yumo atara talo gorkati karramo tata rakkamo tata dawe moyumo. Techo seesa isomero በዚህ እሳት ከመቃጠል የሚገዛል እንደሚሱ ዘር እዚህ ምድር ላይ አይኖርም ነበር፣ አይኖርም ነበር። Konni cancaaleessa maxaadisikka abbi wonanni wolqate siito qarrisootisena wolqate kaarinooni qarrisittose amanekkina. Taalo aagiyano kenna baraasew qixxaawrete geerru taala songote barasayissenna lowo geeshsha giiramoommo. Baraaseokki qixxaawo yaanno daga baala agadhite noo qixxaawo. Baraassaannokkihu qineessanno manchooti. Baraaseyokkita mamoote afisiinsannansaati dibaraaseyo yaattoyo. Taalo konni manni ledo yekkeerantooti anniseno dimajja manchootina geerru yaannoheta gibbooti. Budu gari ayirrinyu xa'mininsa geerru gimbitu aduulle ka'ne ay assine angara nayikkite beetto hakko annayinayu hanukkinino qooxo marray ta'ulli diira arate gobbaanni wole doorshu dinonke horontayi dii'na'ne ka'neentinni baraasseyokkire ikkitoota afisiinseemmonsa. Taalooti hammeesso beettooti beetto'ya ayetano dancha beetto doorte adha dandaatto ati hammeesso beettooti. Hammeesso misi wamma xoosi fule agureeneedi macciishsheemmosi. Sholloomma layinki hanni togoore ledde coyidhanna macciishshoe. Ani kune ito teo qixxaawora ikkiyo diraati ሀኒ ሄዶ ሆሮ ቢፎት አንዷ አደዋና ብላ እንዳትመጣብን ብቻ። አይዞሽ፣ ተረጋጊ። ሰላም ነው። ወደ ዝግጅቱ እየሄደ ፈረሱ ለጉሞበት ይሆናል። ጎንፋ የልጅነታችን ምኞት ውርስ ወንዳ ወንድነት ልክ መታያ በታላቅነት የምንወርሰው የጀግንነታችን መገለጫ በጀግንነት የምንወርሰው የበቁ አባቶቻችን የክብር ልብስ የሲዳማነት መገለጫ ጎንፋ። ይበቃሻል። ደከመኝ። ይቅርታ ዘገየንብህ አይደል? አዎ፣ ግን ፈረንጅ ወጡ ነው። የምን ፈረንጅ? ጥናቱን የሚያጠኑት ይህ ሁሉ ዝግጅት እየተዘጋጀላቸው። አረ ፈረንጅ የሚባል ነገር የለም። እሷ ናት ያለችው። አኒ ዲያሪ Horonta hara hasiissahe ሀገር ምድሩ በሚገኝበት ቡሮ ያዘጋጀው ዝግጅት ላይ አንተ ብቻ ስትቀር የሰማ ሰው ምን ይላል? ለሰው ብዬ ምንም እንደማላረግ ታውቂያለሽ አይደል? እንዴ? አዎ። ትሁት ሰለሞን እባላለሁ። ስላወቅኩ በጣም ደስ ብሎኛል። ሴሳ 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 በጣም የሚያምር ፎቶ አንስተሽ የለ እንዴ? የሚታወቅ ሰው ነው እንዴ? አጎቴ ነው። አብረን ነው የምንኖረው። ቆይ እንደውም ነገ በደንብ አስተዋውቅሻለሁ። ከኔ በተሻለ ስለ ባህሉ ብዙ ነገር ስለሚያውቅ ለጥናትሽ በጣም ይጠቅምሻል። በጣም ደስ ይለኛል። ቡሮ እንዴት ነው ዛሬ ታሪካዊ ቦታዎችን በመጎብኘት ስራችንን መጀመር እንችላለን? በሚገባ። ዛሬ እንደውም አየሩ ለእግር መንገድ በጣም ጥሩ። ቢሮኒ ሀናፌ አገራይ ነው ማነ የቤታችን ታላቅ ከቤተሰቡ ደግሞ የተመረጠች ራንድቾ ናት። ራንድቾ የሟች እናቴ ምትክ በምድር ላይ አለችኝ የምላት ብቸኛ አክስቴ ናት። አንፋ ላይ ትባላለች። ቤተሰብ እንደዚህ ሲዋደድ በጣም ደስ ይላል። ኑ ግቡ። በባህላችን አፍ ላይ የሆነ ነገር ጣል ሳይደረግ መንገድ አይወጣም። ኑ ግቡ። Maganannanke oottonke hamassiri Yesuusi su'minni አሜን። አማዴ ያዙ። አውቶ አውቶ Togoonni urrite sabotayra agurina wo'ma Sidaamu baatto. Qaaqqoya qaaqqoya moote leddoti yitokini. ዊራንቾ እኔ ጠግቤያለሁ። ለእኔ አትቅጅልኝ። ቆንጆ ምግብ ነበር። ጋላጤ ነው። ራንዲቾ እኮ መጠሪያ ስሙ አይደለም። ራንዲቾ በቤተሰብ ውስጥ ትልቅ አክብሮት ያላት፣ የከረረ ጠብ ሲፈጠር የማስታረቅ ባህላዊ ስልጣን ያላት፣ ቤተሰቡንም እናትን ተክታ ማስተዳደር የምትችል የሰላም ተምሳሌት ናት። እሷ የተናገረችው ነገር ከአፏ ጠብ አይልም። ሴሳ ማርቴ ቡሮ wosh Buuro anna'ya woshshayi nooe. ቡሮ ሴሳ አዴ ሐዋሲራ መራኖዬ እኔ ይህንን ስራ ትቼ ከተማ መሄድ አልችልም። አንተ ራስህ አድርሳት። እኔ ራሴ ቢወስዳትማ ጥሩ ነበረ። ልጄን በነጠቀኝ መኪና ምኑን አምኜ ነው የሚሳፈረው? ደግሞ አንተ ታውቃለህ፣ ከዛን ጊዜ ጀምሮ መኪና የሚባል ነገር አልጠቀምም። ያኔ ልጅህን በነጠቃት መኪና አይደለም ዛሬ ሴሳን የምትሸኛት። እኔ ይህንን ስራ ትቼ ከመሄድ ምን አለበት አንተ ብታደርሳት? ቡሮ፣ የዚች ልጅ ነገር አንተ ሂድ አንተ ሂድ የምንባባልበት ነገር አይደለም። እዚህ መሀል ላይ አንድ ነገር ብትሆን ምን ዋጋ አለ? ካልሆነ ይህን ስራ መስመር እስካስይዘ ድረስ ትንሽ ጊዜ ስጠኝ። ታሎ የተባለ አውሬ ጎኔ አስቀምጬ አንተን የሚጠብቅበት ምን ምክንያት አለኝ? የሆነ ነገርማ ሳይፈጠር አይቀር። ሴሳ ሴሳ አሞ ምንድነው? ችግር አለ እንዴ? አይ ሰላም ነው፣ ችግር የለም። የቤተሰብ ጉዳይ ነው። ስራችንን መቀጠል እንችላለን። በሲዳማ ባህል አምስት አይነት የጋብቻ አይነቶች አሉ። አይ አነበብኩት፣ ግን በዝርዝር አይደለም። ድሮ ድሮ ራጌ የሚባል የጋብቻ አይነት ነበር፣ የውርስ ጋብቻ አሁን ቀርቷል። ፉጫቶ ሁለቱ ቤተሰቦች ፈቅዶ ሲጋቡ ሲሆን አዶልሻ አንድ ወንድ የወደዳትን ሴት በጅንጀና አሳምነው ሲያገባ ነው። ሶስተኛው አደዋና ነው። አደዋና አንድ ሴት የወደደችውን ወንድ ፈቅዳ በራሷ ፈቅዳ የምትገባበት ነው። በአጋጣሚ አሁን ሰላም ያልኳት ሴት አደዋና የገባች ናት። አምስተኛውስ ዲራ ይባላል። ጠለፋ ነው። ጠለፋ እኮ ወንጀል ነው። አሁን እሱም ቢሆን ቀርቷል። ባኤራ ጤርቶ ሀራኖት ፊኖ ጌዴ ዶጎ ሀናፊ ኬጃላጊን Paşa! Adara buru rodo ya yumu adara. Seesa korkaati ane rodoo'ya hoogoommohura. Ballo kalle! Kalle! Magano! Aneekki! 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 Kalle! Kalle! Ballo kalle! Kalle! Ballo kalle! Magano! Kalle! Makkiteeti? Burokko. Magano! Kalle! Ballo kalle! ማኪያው Aneekki! Amo! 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 Aneekki! Aneekki! Tehut, I'm really sorry about this tragic incident. You are young and ambitious, and I'm sure that you will be a good anthropologist. For that, as every anthropologist has done before you, you must pass through difficult times. It is not easy. So try to connect with your why. Be brave. Love the challenge, and it will never hurt you. ኦ፣ ከፍርሃትና ከጭንቀት የተገላገልሽ ትመስያለሽ። I don't think so. የቡሮ ምስል ፊቴ ላይ ድቅን እያለ ሌላ ነገር ማሰብ አልቻልኩም። ድንገት ስለሆነ ነው እያስጨነቀሽ ያለው። ጉዳዩ በሕግ ስለተያዘ ዲጎፋሲ እስኪመጣ ነው እየተጠበቀ ያለው። ከቀብሩ በኋላ አይምሮሽ ሰላም ያገኛል። ስራሽንም ሊያስቀጥልሽ የሚችል ነገር ታገኛለሽ ብዬ አስባለሁ። I'm sorry doctor። እኔ አሁን ባለኝ ስሜት መቀጠሌን እርግጠኛ አይደለሁም። እስኪ ለማንኛውም ከቀብሩ በኋላ ረጋ ብለሽ ታስቢበታለሽ። ባይሆን የቀብሩ ሰዓት እየደረሰ ስለሆነ ጉዞ ብንጀምር ጥሩ ነው። ይህችን ቅመሽ፣ በባዶ ሆድሽ ጉዞ ማድረግ የለብሽም። But if you're in any way putting your life in danger, then you should quit the research now and come back. Affini ayidde. Maahoyya wo'mitini? Mayi daggu? Maayyena mayi dagguro haaro coyeti ikkinohu kuni ayiddu hakkuyi shii beetti widinniiti. Beettonke madaadhineemmo yee kafano adhine dangoommooti yaannohu. Hatteeno affini? Wo'mitu. Dabarissi. Maayye dawara ikkituro ane callita diassireemmona ane callita assireemmo ya annu annu foniira noota gamba assine xaphi assine dawarreemmona amaalamme diqolleemmo. Maahoyya affini tenneno? Wo'mitu. Gede aadaseeti. Mannu afireo aadaati nege amaalame qola annu awuru noo ane sidaamahona amaalame gadi aadaseeti maahoyya. በነገራችን ላይ የእርቅ ስነ ስርዓቱ ሊደረግ የሚችለው የገዳይ ወገን ሽማግሌዎች ከቀብር በፊት ተገኝተው ለአስክሬኑ የሚሆን ከፈን ገዝተው መጥተው አብረው አስቀብረው አስተዛዝነው ሲሄዱ ብቻ ነው። የልጁም አባት ከሆስፒታል እንደጠፋ አልተገኘም። ልጁም የሙት ልጅ ነው። አንቺም በባዶ ሜዳ ከምትንከራተቺ የልጁ እናት አባት ሽምግልናውንም ስለተቀበሉ ያንቺም ጉዳይ በጎሳው ሸንጎ ይታያል። ልጅ ቴሬ ጋልትኒ Keere ቀብር ከተፈጸመ በኋላ የሚመጣ የትኛውም የሽምግልና ስርዓት ፍጹም ተቀባይነት የለውም። ምክንያቱም አብራችሁን አላስተዛዘናችሁም፣ አብራችሁን አላለቀሳችሁም በሚል ያሰናብቷችኋል። ትሁት፣ ለአንቺ እኮ ነው ዶክተር ካሳሁንን በጥያቄ ማጣደው። ታሪክ በእጅ አዙር ራሱን ደገመብኝ። Anfinte gede wedellicho illenke ikkinoha hedeweelcho danonni hedeweelcho diikkino Hedeweelcho itinoonte halaalun ifaafinoonte. Mare ikkatto mannu yaannota macciishshi. Buuro reyo baalanka masiissino, baalunku dadillinoommo. Ninkerano qaaqqonkeeti, illenkeeti. Anekki anera xissoe jawaatalla hasiissanno. Dadillu bati'riro wole dadille minira abbanno. Kunnira mannu yaannota macciishshi. Konni bushu dayini rooranni kune maa dayiraati? Aguri digofaasi. Geerru coy'ranna mereero ea mayyaate? Digofaasi. Macciishshi yineenna giwootto. Budu garinni seeru garinni ikki yineenna macciishshitaa dinootto. Dadillekkinna yaaddokki la'neenna ikkinnina fajjinihe ikkinni coyidhooti. Maahoyya higoommo. Hattono shiino widi geerruno madaarshu aana leelte kafano abbite dadillenkeeti yite kaajjishshanni ki'ne jawaachishshanni keeshshitino. Tenne maate ledo kalaqantinota mundeete du'nama halaalunni Eni shishshitina qume keraasi ጋር ታረቅ። Buro ተወኝ። Ranke yite abbiteenna ati mineho sooreessa ikkoottohura ate agarre hee'noommo. Affini. Maahoyya. Maayyena togoonni sumuu yiinkero keeru dirranno gede wo'munni wo'ma halaale fushshineemmona dagganno dinye Arbee songo dinyetenni xaandosi. Ayimma gure mullicho heeshsho nookkiha amma'no እግዚአብሔር ያጽናክ ወንድሜ። በሆነው ነገር በጣም አዝኛለሁ። ያው እግዚአብሔር ያለው ነው የሆነው። ማለቴ ፈጣሪ ነፍሱን በገነት ያኑራት። እኔም ዛሬ ስራውን ትቼ ልሄድ ስለሆነ በዛውም ልሰናበታችሁ ብዬ ነው። ላንተም ለራንዲቾም ማለቴ ላንፈሌ እግዚአብሔር ያጽናችሁ። Ega anfayirichi dino, Maganu yiinorichilla ikkanno. Hanni jawaatte. ጥናቱን ትተሽ መሄድ የለብሽም። አዝናለሁ። ማዘን ሳይሆን ጥናቱን አጠናቅቀሽ ውጤቱ የቡሮ ሐውልት እንዲሆን ይፈልጋሉ። እያዘዝከኝ ነው? ይህ ጥናት ተጠናቅቆ ማየት የወንድሜ ህልም ነበረ። እሱማ የኔም ህልም ነበር፣ ግን ሁሉም ህልሙን አይሆንም። ቡሮ ለሁለተኛ ጊዜ ሞተ። እንነጋገር ከተባለ አንቺ የከተማ ልጅ ስለሆንሽ ባህሉን በጥንቃቄ ስለማታውቂ ነው እንደዚህ ፈሪ የሆንሽው። ማለት አንተ እኔን ልትናገረኝ ነው? የጀመርሽውን መጨረስ ማትቺ ጠንካራ ሴት አይደለሽም። ዲጎሲፋ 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 እኔ እዚህ የመጣሁት የጀመርኩትን ነገር እንዴት መጨረስ እንደምችል ላሳይክ ነው። እኔ በህይወቴ የጀመርኩትን ነገር ሳልጨርስ ቀርቼ አላውቅም። የሰለሞን ልጅ ትሁት ማን እንደሆነች አሳይሃለሁ። መጀመሪያ ስህተትሽን ከማረም ጀምሪ። አንተ ማን ስለሆንክ ነው የኔን ስህተት የምትነግረኝ? ትሰማለሽ? ስህተትሽ ላይ ብታተኩሪ ድጋሚ ከመሳሳት ትተርፋለሽ። ሲጀመር አልተሳሳትኩማ። ተሳስተሻል። ስሜ ዲጎ ስፋ ሳይሆን ዲጎ ፋሲ ነው። ማንም እንደዚህ ፊቱን አጥቁሮብኝ ተናግሮኝ አያውቅም። አንቺ እኮ ልክ ነሽ። ትኩስ ሐዘን ላይ ስለሆነና ችግሮች ስለተደራረቡበት ብሶቱን እንዴት ማላይ መወጣት እንዳለበት አያውቅም። አጋጣሚ ሆኖ ደግሞ አንቺ ሆንሽ። እኔ ግን ሲመስለኝ አንቺ መናገር ፈልጎ አይመስለኝ። ባይዜ በየአካባቢው የሸንጎ ቦታዎች ተዘጋጅተውልሻል። በእቅዱ መሰረት ስራውን ማስኬድ ትችያለሽ። እሱ ያለባቸው አካባቢዎች የማይመቹሽ ከሆነ completely ቦታውን shift ማድረግ እንችላለን። No በፍጹም ከሱ ከራሱ ጋር ሆኜ ትሁት ሰለሞን ማን እንደሆነች አሳየዋል። Keere galtini? Keereho. Techo xaandoommohu woyyeessi Fichooliyu qaera qaaqqinke buuro safote mine kaanseemmoraati. Diaffini. ማውዬ እርግጠኛ ነሽ ቲቲሽ? አላስፈልግሽም? ከፈለግኩ እደውልልሃለሁ። እንደውም ከ12 ሰዓት በኋላ ነው። Hakkuyira albaa kayinni kuneeti wosinu dayinona Amaarinyu coyi'reemmo gede fajjessie. Diaffini. ማውዬ ፋጅኒ ልጃችን ቡሮ ያፍኒን ጉዳይ ከጥግ ሳላደርስ ጎጆ አልቀልስም ያለው ህልሙ ተሳክቶ ሳይ ከኛ ቢለይም ድጉፋሲ እኔ ሰርቼ ለመታሰቢያ ይሆናል ስላለ ዛሬ መርቀን መሰረት እንጥላለን። ማሲድ ዲያፊኒ አንፊቤ ጋታ ካዮተ አሜን። ጋታ ካዮተ አሜን። ጋታ ካዮተ አሜን። Maawiyete affiniya. Mannuti sagale itiyo. Wogadi wodhineemmo. Maawiyye duubbe ayidde duubbe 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 duubbe. አሜን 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 Duubbe wodhe. Duubbe. እኔም እዚህ ቤት ላይ አሻራዬን ማሳረፍ ፈልጋለሁ። የማትጨርሺውን ነገር አትጀምሪ። የማልጨርሰውን ነገር አልጀምርም። የጀመርኩትን ደግሞ እንዴት እንደምጨርስ ከአንተ እኩል ሰርቼ በዚህ ቤት አሳይሃለሁ። እኔ አብሬያት እሄዳለሁ። አንተ ስራ ስራ። አብረሻት ብትሄጂ ምን ዋጋ አለው? ከምን ልታስጥያት ነው? Tabo, miji tabo, jali tabo, gila marijin, sile marikin, lele mokomei, sile mariki, china mariki, sile mariki, tamaliki, kili tamakumarisi, tana filigariji, sile mariki. Tabo, ulazi tabo, sinama tabo, vilija tabo, sidama tabo, gilamare tabo, ningewa tabo, alamujigirima tabo, inima tabo, chilimi tabo, sidama tabo, gilimeri, chilamari. Hari, amate, hari. ሽቂ ውሻ ቁሪ። Mannu afi'no taalo taalo mannu afi'no aalo aalo manna roorse baxeemmo worba ammeesso hanno xaano. Sidaama'ya weese kaasi Sidaama'ya weese kaasi Sidaama'ya buna kaasi Sidaama'ya weese kaasi seesa taalora ho'le baalanka roorro digoofaasi. Hige budunni qorrewe bansiinsayi. Qortote keeshshaanke woyte kayinni albanke amoyne albanke sayinsebe Faradiinsayi. aarsiinse አይዴ ገረጋሎኒ ገረ አትሳሳት። አፊኒ የሰው ልጆችን ወደ እውነተኛ ውሳኔ እንዲጠጉ ፈር እንዲይዙ ያስገድዳቸዋል እንጂ በሰው ልጆች ፍላጎት ላይና እንትን ላይ አይመሰረትም። ዓለም ላይ ያለ የፍትህ ስርዓት ችግሩ በሰው ፍላጎት መመራቱ ነው። አፊኒ ከተፈጥሮ ሕግ የተቀዳ እንከን አልባ የሆነ ስርዓት ነው። ግን እሱም ችግሩ በሰው ፍላጎት መመራቱ ነው። የአባቴን ታሪክ እኮ ብታቅ እምልህ ይገባክ ነበር። እንዴት አድርጌ ላስረዳሽ? ለምሳሌ የአባትሽን ጉዳይ ብናነሳ ተፈርዶባቸው እስር ላይ ናቸው። ይሄ ህግ ሁሉም እኩል እስከተደኛኙበት ድረስ የአባትሽ መታሰር ስህተት አይደለም። እሱ እኮ በሐሰት ሴራ የተቀነባበረ እንጂ እኮ እውነት አድርጎት አይደለም። አባትሽ ጥፋተኛ እንዳልሆኑ በምን እርግጠኛ ሆንሽ? አባቴን ስለማምነው ነዋ። እሱማ አንቺ በአባትሽ ላይ ባለሽ ሀቅ ላይ የተመሰረተ ነው። Of course። የተፈረደባቸው ግን በተገኘባቸው መስረጃና መረጃ አድርገዋል ተብለው ነው። በተንኮል ቢሆንም አዎ። እንግዲህ አባትሽ ላይ ያስፈረደው እውነት ይሄ ነው። ጉዳዩ ግን ባፊኒ ቢታይ ሀቁ ላይ ስለሚደርሱ ፍርዱ ትክክለኛ ይሆን ነበር ነው የኔ ክርክር። አንቺ እስቲ Keereho? Teregalite? Ummo? Immo? Mageeshshiho? Hiitto? Ayi jawaattinoe. No. Paşa. Midato. Annikki bushatu. Daguraate ani mitte diro hawwiyoommo buxichooti. Kuni makiinu ane alaweewe mangistete makiinaati. Hasirittoro adhi Maganu afo mittono dikuleemmo. Agure bushatoommo ane ikkina. Hashsha baraggino farashshina furrano goggi dophino qorke mitteete. Aneeta seessa egennoottose. Degennoommo. Furrana. Mootitte furra egennoommose. Furraan qorkiite anaayyuu surrisu. Labballu. Mayira. Iillishinosa gabajo miico fulate. Anga sayikko. Dasete. Cumisene. Cumete. Aggise egennootto yaate. Bushatoora agure kirakurisi ani mittu rafoomure tinuna agure ane ikkina. Labballu hatto mayira hasidhino saaloonnoe. Yaaddo. Yaaddoote. Hedeweelcho reyote gattiro hasittino saaffino daafira. Kuni kaaseessa fittiro tattae baatto kuni owokki gide madaari. ስልጣኔ ማለት ሁሉም እኩል የሚተዳደርበትን ስርዓት በመፍጠር ሁሉም በሚቀበለው መንገድ ህዝብን ማስተዳደር መቻል ነው። የዚህ ዓለም መሰረታዊ ችግር የስልጣኔ ላይ መድረስ አለመቻሉ ነው። ወደዚህ ስልጣኔ መድረሻው አስተማማኙ መንገድ ደግሞ የሲዳማው አፊኒ ነው። Xaa geeshsha kulaamoyira dandoomokkiha affini lanfe techo songoni taalowiinni affira tana. Hiitto togo yatora dandiitu? ስለ ሶንጎ ባህሪና ሶንጎ ላይ ስለሚቀመጡ ሽማግሌዎች አካሄድ እና ፍላጎት ታሎ በጥንቃቄ ስለማቅ ውሳናቸውን ያስታል። በእርግጥ እውነቱን ማረጋገጥ ቁልፍ ነገር ነው። ለዚህ ደግሞ የሲዳማ አባቶች መንገድ አላቸው። እኔ ካየሁት እውነት የዘለለ ሊሆን አይችልም። ሴሳ ሞሎሶኪዋ አኒኪቶዮ ሶንጎ ቄላሁ ጌዳሜ ሙዳሜ ኖና ዳይማና ጉጉሽ ቲያሪ የመንገዱን ትክክለኝነት የሚያረጋግጡት በአፊኒ ነው። Keereho gobba keereho gobba duuwo lalu keereho mannu keereho gobba duuwunni lalo hidhanni. Maayyena taalo hanni kalaqaminore odeessi. Anno wayya. Burro lubbo gattisamoraate anenna Maganu anfoota. Danduummo geeshsha wonnaallomo. Ani odeessa dandaammokkihura soqaamo kalloe. Afi mannu afinoro ani odeessirate xa didandeemmona soqqamo soqqamoena yaanni noona iseno afi? Maayyena soqqamo ma afootto ati? Maahoyyena buuro gaamminno ane ledo. Diyaatooti taallo albaanni no waajjishishanni rewaannosi geze affeeshino buuro mitte gereenno kayinni halaalu fulo halaalu fulo. Illetenni la'inoti mitte beetto no yinoonnina hanni isewayinnino yitaare macciishshineemmo. Hanni tuuti afoottari nooro atino odeessi. Insa yitinohu garaho. Aninne ille'yanni laoommo. Maahoyya ateno affini? Annu uyitinoe farco ayirrise addeemmo. Kayinni Laoota halaale teessi dagi farci'rootahura galaxxeemmo. Halaale farci'rate galatu dihasiisannoe. Xa yannara aneeti yiino Sidaami ati gade huleello diranni dileellanno. ለጠብቀህ ነበር። ቢያቶት ታዲያ ለምን ተበሳጨህ? እኔ በማንም መረጃና መስረጃ የምትረጋገጥ እውነት ሳይሆን ከፈጣሪ የተሰጠ ትክክለኛ ሀላሌ ስለሚጠብቅ ነው። አሃ አንተ ስታዘጋጀኝ የነበረው በሐሰት መስክሬ ፍርድ እንዳዛባ እንጂ አፊኒን በተለየ መንገድ እንድረዳ አይደለም። አሁን ነው የገባኝ። ጥለኸኝ ሄዳለህ። ለምን ተመለስክ? እንደ ሞኝ ሁለት ጊዜ አልሳሳትም። አደዋና አንድ ሴት በውበቱ፣ በባህሪው፣ በወንድነቱ ተማርካ ልቧ የፈቀደውን ወንድ ቤቱ ሄዳ ማግባት የምትችልበት ስርዓት የሚገኝበት ማህበረሰብ መሆኑ ብቻ በራሱ ሲዳማ ስለ ፍትሐዊ ስርዓት ያለውን ትልቅ ቦታና እምነት ያሳያል። እዚህ በቆየሁበት በ3 ወር መረዳት እንደቻልኩት የትኛውም የሲዳማ ማህበረሰብ ኑሮና እምነቱ ከእውነት ከሀቅ ጋር የተቆራኘ ሆኖ አግኝቼዋለሁ። እዚህ ፍትህ አይኗን ተሸፍና ሳይሆን አይኗን ገልጣ ነው የምትፈርደው። በአፍኔ ምክንያት ሁሉ ነገር እንከን አልባ ፍትህ ያስገኛል ብለሽ ማሰብሽን ካላቆምሽ በዚህ ጥናት ስህተት መስራትሽ አይቀርም። አታስብ፣ አልሳሳትም። አፊኒን እኔ በተረዳሁበት መንገድ ስላልተረዳህ አንተ እንደዚህ አይነት ሀሳብ ቢኖርህ አይደንቀኝም። አፊኒ የውሸት ጠንቅ አፊኒ። ቆይ ዲጎ ምንድን ነው የምትፈልገው? እኔ የሚፈልገው በታሎና በቡሮ መሃል ያለችውን ሀላሌ ነው። እሱ ደግሞ አንቺ አይተሽ የመሰከርሽው አይደለም። በታሉ በቡሮ አንቺ ያየሽው እኔ የምፈልገው እያልክ ነገር ከፋፍለ ለምንድን ነው የምታወሳስበው? አንድ እውነት ነው አይደል ያለው? እኔ ከአባቴ፣ አባቴ ደግሞ ከአባቱ፣ የአባቴ አባቴ ደግሞ ከፈጣሪ የምንቆራኝበት ሀላሌ አለ። አንቺ ያልተረዳሹ ወይም ያልገባሽ ነገር በእኛና በአባቶቻችን መሃል ያለውን እውነት በምክንያት ላይ የተመሰረተ መሆኑን ነው። ቆይ እሱን ከሶንጎ ውጪ የምታገኝበት መንገድ አለ? ከዚህ በኋላ የሚገባሽ ትክክለኛ ስዳማ ስትሆኝ ብቻ ነው። Haalo alba'yaa la'anni halaale coyri halaale fushi. Haalo. አለወይ አኔ በዲዛ ሞራ ትሆናለሁ ቶኒ አላለ ሂሩት ሲሴሞኒ። Maasso eemmoona seema giddora ei dhaabeemmoona albi alaoottoona halaale fushshooton ei amo. በአፈ ታሪክ ጥንት ዘመን ላይ መጋኖ ከሲዳማ ሕዝብ ጋር ይኖር ነበረ። አንድ ቀን ታዲያ መጋኖ ተለይተዋቸው ሊሄድ ሲል ሽማግሌዎቹ እኛን ለማጥለት ሄዳል ብለው ጠየቁት። እሱ ምን ብሎ መለሰላቸው? እውነቴን ከእናንተ ጋር ትሆናለች፣ እውነቴን ለሽማግሌዎች እሰጣለሁ አላቸው ይባላል። እንግዲህ ከዛን ዘመን ጀምሮ ሁሉም የሲዳማ ሕዝብ ልብ ላይ እውነት ታትሞ ቀርቷል። እኔን ጨምሮ መላ የሲዳማ ሕዝብ የእውነት ምርኮኞች ነን። እሱ ነፃ ወጥቶ አንተ ለምን ደስ አለ? ሽማግሌዎች ያለበሱት ፈጣሪ ጋር እውነት ከተናገረ ለብሶ የሚያጌጥበት፣ ውሸት ከተናገረ ደግሞ የሚገነዝበት ሴማ ነው። እኔን ያስደሰተኝ ታሎ ፍርዱን ራሱ መውሰዱ ነው። ያንተ እውነት ይሄ ነው? ዳየ ቡሹ። ታውቃለህ ዲቆ፣ በስዳማ ባህል ቅጣላ ዝም ተብሎ ለትንሹም ለትልቁም የሚዘጋጅ ጭፈራ አይደለም። ቅጣላ ሊዘጋጅላት የሚገባ ትክክለኛ ሴት ከፉራ ቀጥሎ አንቺ እንደሆንሽ አመኛለሁ። ንግስት ፉራ በእሷ ዘመን የነበረ ንጉስ ዝናዋን ይሰማና ይወዳታል። ከዛ ሊያገባት ይፈልግና ሊያያት ያስጠራታል። ሲያያት በጣም ትንሽዬ ልጅ ናት። እቺማ ሕፃን ናት ብሎ ተዋት። ፉራም የሆነ ጊዜ በጣም ብዙ ጎመን አዘጋጅታ በትንሽዬ ማሰሮ እየከተተች ጠበቀችው። እሱም የማሰሮውን ማነስ አየና ጎመኑ ብዙ ነው አይሆንም አላት። እሷ ምን ብላ መለሰችለት መሰለ? የሴት ልጅና የማሰሮ ትንሽ የለውም አለችው። ንጉሱ ገባ፣ አገባት። ሀኪን ያዲዌዮማይ የሲዳማ ብሔር የራሱ የሆነ የዘመን አቆጣጠር አለው። ወሩ የራሳቸው አሰያየም ያላቸው 28 ቀናት አሉት። ሳምንቱም ቀዋዶ፣ ዴላ፣ ዲኮ፣ ቀዋላንካ፣ ቀዋዶ በተሰኙ 5 ቀናት ይሰየማል። የተመረጡ ወጣቶች ሰው በሚበዛበት ገበያና ጉዱማሌ እየተዘዋወሩ ላላዋ ላላዋ በማለት ፍቼ የሚውልበትን ቀን ያሳውቃሉ። የበቁ አባቶች ኡሱራ እንዳጠናቀቁ የፍቼ ዕለት እስኪደርስ በየአካባቢ ያሉ ወጣቶች አዲቻ ቄጣላ በመጫወት ደስታቸውን ይገልጻሉ። ሴሳ ሀኒ ጊራ ዲባንቲኖ ታይብሽ ዲኖ አማጣ ጊቤና ያጉሮሞ። ታዲያ እራት በምን ሊሰራ ነው? እኔ ራሴ ጭሬ እመጣለሁ። ሽቄ ሽቄማ ሽቄ ሽቄ ኮሚኒ ማና ዬ ጌራዊ ማዲሲ ሴራማና ጌራዊ ማይ ገላጤም ማይ አሬ የት ሄደሽ ነው? ምን ሆነሻል? ለምንድን ነው ሴሳ ልጅህ እንዳልሆነች እስከ ዛሬ ያልነገርከኝ? ለካ ድብቅ ሰው ነህ። ታሎ የተባለ አውሬ ልጄን ያየብኝ። ላለፉት 7 ዓመት ሁሉ ቃን አልሻገርም። የልጄን ገዳይ ይቅር አልልም፣ በቀሌንም አልተውም በማለቴ ፈጣሪ ሊቀጣኝ ይሆን እንዴ? ዛሬ ፍቼ ነው፣ የሲዳማ ዘመን መለወጫ የጨምበላላ ዋዜማ። ቀስ በይ እንጂ ምንድን ነው? ገለጤ ለምኑ ሴሳዬ? አባቴ አንቺ ከመጣሽ በኋላ በጣም ደስተኛ ሆነ። እኔ ሳልመጣስ? በወንድሜ ሐዘን ምክንያት በጣም ተጎድቶ ነበር። ወንድም ነበርሽ? አዎ ነበረኝ። ከ7 ዓመት በፊት የሆነች ሴትዮ ገጭታ ገደለችው። የት? ወንዶ ገነት። ቦቀር Mitu halaale gudaho, mito halaalu gudaho. Daffini. Diru kaayyonniho danchaho. Atootenko danchaho. Gashshootenko danchaho. Sidaamahono danchaho. Itophiyahono danchaho. Fichee inke Fichee Ficheena Cambalaalla Sidaamaho Fichee Fichee Soorreessa Baara አንድ ሲዳማ አፊኒን ካልተቀበለ በባህሉ ምን ይደረጋል? ሴራ ይጣልበታል። ከጎረቤት እሳት አይጭርም። ስም ይወጣለታል። ከማህበረሰቡ ይገለላል። በራሱ ምክንያት አፊኒውን ጥሎ ይሄደስ? እሱማ ሲዳማ አይደለም፣ እውነት ጎሎታል። ዲጎዬ ዲጎዬ ይቅርታ። ምን አጥፍተሽ ነው ይቅርታ የምጠይቅ? ልጅህን አልቢሳን እኔ ነኝ የገጨሁት፣ እኔ ነኝ የገደልኩት። ይቅርታ አድርግልኝ። አስቤ አይደለም። ይቅርታ ዲጉ። አስቤው ግን አልነበረም። ይቅርታ ዲጉ። Baesi bao, baesi bao, baesi bao. Hanfale agarra hee'noommo qachu manna hadha dagge geeshsha. Anna'ya! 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 Seesa aguri. Seesa wi'litooti aguri. Anna'ya! Hiikko nootto? Ane ayira uurrite haritto? Anna hareemmo yummo addaarra hiikka haratto yie addaarra digoofaasiyani yummo addaarra faayyu ki'nanni yummo addaarra giwame affini yummo addaarra bude'ya hune yummo addaarra ayimma gure mullicho heeshsho nookki amma'no deereemmo yummo deereemmo yummo. አነክ አነክ ጭንጭ ደህና ጭንጭ አነክ አነክ አባት አነክ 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 iilloota labbaa afidhino qaaqqo'ya. Halalu fulo, halalu fulo. ለውድቀታቸው ሌላ ሰው ተጠያቂ የሚያደርጉ ሰዎች በሐሰት ውንጀላ ሰውን ከሚጎዱት የበለጠ ውስጣቸው በደበቁት እውነት ራሳቸው ይጎዳሉ። Halalu fulo, halalu fulo. ይቅርታን ጥላቻ ከቀዬ መሸሼ ማንነቴን ቢያሳጣኝም ከፈጣሪ የጠበቅኩት እውነት ያጎደልኩትን ክሶኛል። Affini affini yaanno Sidaamu affini yaanno halaalunni ammananno ammane Kaaliiqaati yaanno affini affini Addaho ጌታዬ አዴዋናዬ ዳይመንድ affini. Albisa afitto? Halaaleho kuni. አፍኒ ሲዳማ ከፈጣሪ የተቀበለውን እውነት የሚያነግስበት ዙፋን ነው። Sidama, Sidama, Sidama.